ରୁହ ରୁହ, ଦୂରେଇ ରଖ, ଦୂରେଇ ରଖ। ମୁଁ ଖାଦ୍ୟ ପକାଏ। ପକା। ଓଂ ସହସ୍ର ଶିରୀଷା ପୁରୁଷଙ୍କ ସହସ୍ରାକ୍ଷମ ସଭୂମିପତଙ୍ଗ ସୂକ୍ଷ୍ମ ତିଷ୍ଠଙ୍ଗ ସାଙ୍ଗୁଳଙ୍ଗ ପୁରୁଷଙ୍କ ବେଦଙ୍ଗ ସର୍ବଭୂତଙ୍ଗ ଭାବଙ୍ଗ ସନ୍ନାତି ରୁହତି ତଦବାନସିୟ ମହିମା ତୁ ହବ ଯାଇ ପୁରୁଷଙ୍କ ପାଦ ସଙ୍ଗ ସବୁତାନି ତ୍ରିପାଦ ସଙ୍ଗତାଙ୍ଗ ଦିବ୍ୟ ତ୍ରିପାଦ ସଙ୍ଗ ତତ୍ପୁରୁଷ ପାଦ ସ୍ୱାଙ୍ଗ ଭବେ ପୁନଃ ତତ୍ତ୍ୱ ବିଶ୍ୱକ୍ରମାର୍ଥଙ୍ଗ ସନ୍ନୋସନ ବି ତତ୍ତ୍ୱ ବିରାଟ ଜାୟତେ ବିରାଟ ଅଧିପୁରୁଷଙ୍କ ସ୍ୱଜାତଙ୍କ ତରୁଚତେ ପଶ୍ଚାତ ଭୂ ଅଥ ପର ତସ୍ମାଦେଜଙ୍ଗ ସର୍ବଭୂତଙ୍ଗ ଚ ସମାନ ଗୁରୁଦେବତା ଇଦନ୍ତେ ଆସନଙ୍କ ନମ ଗୋଦେବତା ଇଦନ୍ତେ ଆସନଙ୍କ ନମ ଗୋଦେବତା ଇଦନ୍ତେ ପାଦାସନଙ୍କ ନମ ଗୋଦେବତା ଇଦନ୍ତେ ପାଦ୍ୟଙ୍କ ନମ ଗୋଦେବତା ଇଦନ୍ତେ ପାଦ୍ୟଙ୍କ ନମ ଗୋଦେବତା ଇଦନ୍ତେ ଅର୍ଘ୍ୟଙ୍କ ସ୍ୱାହା ଗୋଦେବତା ଇଦନ୍ତେ ଗନ୍ଧ ଗୋଦେବତା ଇଦନ୍ତେ ଗନ୍ଧଙ୍କ ନମ ଗୋଦେବତା ଇଦନ୍ତେ ପୁଷ୍ପାଣି ବୌଷଡ଼ ଗୋଦେବତା ଇଦନ୍ତେ ମାଲ୍ୟ ପୁଷ୍ପଙ୍କ ବୌଷଡ଼ ଗୋଦେବତା ଇଦନ୍ତେ ଧୂପଙ୍କ ସ୍ୱା ଧୂପଙ୍କ ସ୍ୱା ଧୂପ ଦୀପାର୍ଥେ ପ୍ରତି ଆଚମନ୍ୟ ସଦାମ। ଓಂ ଗୋଦେବତା ଇଦନ୍ତେ ଏସ ଉପହାର ଦିବ୍ୟଙ୍ଗ ସ୍ୱାହା ମହାବ୍ରହ୍ମଣ ବ୍ରହ୍ମଣ ଭଗବତୀ ଏସ ଉପହାର ଦିବ୍ୟଙ୍ଗ ସ୍ୱାହା। ସେ ହଳଦୀ ପାଇଁ କ'ଣ କର? ଘନା ଘନ ଖିଅ ଭ୍ରଣ ଚ ଶୁଣିନା ସକ୍ରନ୍ଦନ ନିମିଷ ଏକ ବୀରଂ ସତଙ୍ଗ ସେନା ଅଜୟ ସାକମିନ୍ଦ୍ରಂ ସକ୍ରନ୍ଦନେନା ନିମିଷେଣ ବିଷ୍ଣୁ ଉତ୍କାରେଣ ଦୁଷ୍ଟବନ ଦୁଷ୍ଟୁନାଂ ତଦିନ୍ଦ୍ରେଣ ଜଗତ ସୌଧଂ ଯୁଦ୍ଧୋ ନର ଇଷୁ ତମର ଏଠି ଦେନି ଆଉ ସିଆଡ଼େ। ଇଷୁ ହସ୍ତେନ କୃଷ୍ଣ ହଇ ସୁହସ୍ତೈ ହେଇ ନିଅ ହଇ ସୁହସ୍ତೈ ଶନି ସଞ୍ଜୀବସୀ ଷଷ୍ଠାମୟୁଧ ଗଣେନ ସଦସ୍ୟନାମପାବାହୁ ସଧୁର୍ଗଧାନା ପ୍ରତିହିତା ବିରସ୍ତାତ୍ ବୃହସ୍ପତି ପରିଧିଆ ରଥେନ ରଖୋ ମିତ୍ରା ଅପବାଧମାନାମ ପ୍ରବଞ୍ଜ ସେନା ପ୍ରମୁଣାୟୁଧା ଜୟ ନସ୍ମାକ ମଧ୍ୟେ ବିତାର୍ଥାନ ବଲ ବିଜ୍ଞାୟ ସ୍ଥବିରಂ ବଲ ବିଜ୍ଞାୟ ସ୍ଥବିରଂ ପ୍ରବୀର ସୌମାନବାଦୀ ସୌମାନ ଉଗ୍ରମ ଅଭିବୀର।